ܣܦܪܐ ܕܩܘܗܠܬ ܩܦܠܐܘܢ ܕ5. ܢܛܘܪ ܐܩܠܘܟ ܟܕ ܐܙܠܬ ܠܒܝܬܐ ܕܐܠܗܐ، ܘܩܪܒܢ ܠܫܡܥܐ ܡܢ ܠܝܗܒܐ ܕܒܚܐ ܕܐܚܡܩ̈ܐ، ܣܒܒ ܕܠܐ ܝܕܥܝ ܒܥܒܕܬܐ ܕܒܝܫܬܐ. ܠܐ ܝܠܙܬ ܒܦܘܡܘܟ، ܘܠܒܘܟ ܠܐ ܡܠܝܣ ܠܦܠܘܛܐ ܚܒܪܐ ܩܡ ܐܠܗܐ، ܣܒܒ ܐܠܗܐ ܒܫܡܥܐ ܝܠܗ، ܘܐܢܬ ܥܠ ܐܪܥܐ. ܒܘܬ ܕܐܗܐ ܗܘܝ ܗܡܙܡܢܘܟ ܚܕܟܐ، ܣܒܒ ܕܟܐ ܐܬܐ ܚܠܡܐ ܒܒܘܫܝܐ ܕܒܘܠܓܢܐ، ܘܩܠܐ ܕܐܚܡܩ ܒܒܘܫܝܐ ܕܗܡܙܡܢ̈ܐ. ܟܕ ܢܕܪܬ ܢܕܪܐ ܠܐܠܗܐ، ܠܐ ܐܪܩܠܬ ܠܬܡܘܡܐ، ܣܒܒ ܕܠܝܬ ܠܗ ܪܙܝܐ ܒܐܚܡܩ̈ܐ. ܡܢܕܝ ܕܢܕܪܬ ܬܡܡ، ܨܦܝܝ ܝܠܗ ܕܠܐ ܢܕܪܬ ܡܢ ܕܢܕܪܬ ܘܠܐ ܬܡܡܬ. ܠܐ ܝܗܒܬ ܦܘܡܘܟ ܠܡܚܛܘܝܐ ܒܣܪܘܟ، ܘܠܐ ܐܡܪܬ ܩܡ ܡܠܐܟܐ ܕܚܠܛܐ ܝܠܗ. ܩܡܘܕܝ ܟܪܒ ܐܠܗܐ ܥܠ ܩܠܘܟ، ܘܡܚܪܒ ܠܦܘܠܚܢܐ ܕܐܝܕܬܘܟ؟ ܣܒܒ ܕܓܘ ܒܘܫܝܐ ܕܚܠܡܐ ܒܛܘܠܝܬ̈ܐ ܐܝܬ ܘܗܡܙܡܢ̈ܐ ܪܒܐ، ܐܝܢܐ ܡܢ ܐܠܗܐ ܙܕܥܝ. ܐܢ ܙܠܘܡܝܐ ܕܡܣܟܢܐ ܘܓܠܫܬܐ ܕܕܝܘܢ ܘܙܕܝܩܘܬܐ ܚܙܬ ܓܘ ܡܕܝܢܬܐ، ܠܐ ܥܓܒܬ ܥܠ ܩܨܬ، ܣܒܒ ܕܪܡܐ ܠܥܠܠ ܡܢ ܪܡܐ ܟܐ ܢܛܪ، ܘܐܝܬ ܪ̈ܡܐ ܥܠܝܗܝ، ܘܦܝܕܐ ܕܐܪܥܐ ܒܟܠ ܝܠܗ. ܡܠܟܐ ܒܚܩܠܐ ܟܐ ܦܐܫ ܥܒܝܕܐ ܚܠܡܬ. ܡܚܒܢܐ ܕܣܐܡܐ ܠܐ ܣܒܥ ܡܢ ܣܐܡܐ، ܘܡܢ ܕܡܚܒ مال ܠܐ ܡܢ ܗܨܝܠ. ܐܘܦ ܐܗܐ ܒܛܝܠܘܬܐ ܝܠܗ. ܒܙܝܕܬܐ ܕܛܒܬܐ ܟܐ ܙܝܕܝ ܐܟܠܢ̈ܗ، ܘܡܘܕܝ ܦܝܕܐ ܠܡܪ̈ܘܬܗ، ܫܒܘܩ ܡܢ ܚܙܝܬܐ ܕܥܝܢ̈ܗ؟ ܚܠܝܬܐ ܝܠܗ ܫܢܬܐ ܕܦܠܚܐ، ܐܢ ܚܕܟܐ ܘܐܢ ܪܒܐ ܐܟܠ، ܘܨܒܝܬܐ ܕܕܘܠܬܡܢܕ ܠܐ ܫܒܩܐ ܠܗ ܠܛܠܝܐ. ܐܝܬ ܒܝܫܬܐ ܕܪܕܢܬܐ ܚܙܐ ܠܝ ܬܚܘܬ ܫܡܫܐ، ܕܘܠܬܐ ܢܛܝܪܬܐ ܠܡܪ̈ܘܬܗ ܠܒܝܫܬܐ، ܘܟܐ ܬܠܩܐ ܗܝ ܕܘܠܬܐ ܒܒܘܠܓܢܐ ܒܝܫܐ، ܘܟܐ ܡܠܬ ܒܪܘܢܐ ܘܠܝܬ ܒܐܝܕܗ ܡܢܕܝ. ܕܐܟܝ ܕܦܠܛ ܠܗ ܡܢ ܒܛܢܐ ܕܝܡܗ، ܫܘܠܚܝܐ ܟܐ ܕܥܪ ܠܐܙܠܐ ܐܝܟ ܕܐܬܐ ܠܗ، ܘܡܢܕܝ ܠܐ ܫܩܠ ܡܢ ܓܗܘܐ ܕܐܙܠ ܒܐܝܕܗ. ܐܘܦ ܐܗܐ ܒܝܫܬܐ ܕܪܕܢܬܐ ܝܠܗ. ܟܠ ܕܐܟܝ ܕܐܬܐ ܠܗ ܗܕܟܐ ܟܐ ܐܙܠ، ܘܡܘܕܝ ܦܝܕܐ ܐܝܬ ܠܗ ܒܟܠ ܕܓܗܐ ܠܗ ܠܦܘܚܐ؟ ܐܘܦ ܟܠܝܗܝ ܝܘܡܢ̈ܗ ܒܚܘܝܐ ܟܐ ܐܟܠ، ܘܚܫܐ ܪܒܐ ܘܕܪܕܘ ܘܚܡܬܐ. ܗܐ ܗܝ ܚܙܐ ܠܝ ܐܢܐ ܨܦܝܝ، ܕܚܘܫ ܝܠܗ ܠܐܟܠܐ ܘܠܫܬܝܐ ܘܠܚܙܝܐ ܨܦܝܘܬܐ ܒܟܠ ܓܗܘܐ ܕܒܓܗܝܐ ܝܠܗ ܬܚܘܬ ܫܡܫܐ، ܒܡܢܝܢܐ ܕܝܘܡܢ̈ܗ ܕܚܝܘܗ ܕܝܗܒ ܠܗ ܐܠܗ ܐܠܗܐ، ܣܒܒ ܗܘ ܝܠܗ ܣܗܡܗ. ܐܘܦ ܟܠ ܐܢܫܐ ܕܝܗܒ ܠܗ ܐܠܗ ܐܠܗܐ ܕܘܠܬܐ ܘܡܠ، ܘܩܡ ܝܗܒܠ ܠܗ ܚܘܟܡܐ ܠܐܟܠܐ ܡܢܗ، ܘܠܫܩܠܐ ܣܗܡܗ، ܘܠܚܕܝܐ ܒܓܗܘܐ، ܐܗܐ ܝܗܒܠܬܐ ܕܐܠܗܐ ܝܠܗ. ܣܒܒ ܪܒܐ ܠܐ ܕܟܪ ܝܘܡܢ̈ܐ ܕܚܝܘܗ، ܣܒܒ ܐܠܗܐ ܟܐ ܓܘܒ ܒܚܕܘܬܐ ܕܠܒܗ.